တီႈၸွင်ႇႁူၵ်းၼမ်။ ယႂ်ႇမိူင်းႁၢမ်းၸွင်ႇယႂ်ႇ။ ႁႃႉ။ မွၵ်ႇၼမ်။ ဢူဝ်ႈ မၼ်းတႅမ်ႇၵႄႈ တႄႉဝႃႈ ၵေႃႈၶိုၼ်ႈသုင်။ ၶဝ်ၵေႃႈသုင် ဢူဝ်ႈ တီႈမၼ်းၶိုၼ်ႈၼႆႉ။ ၵေႃႈလႄႈ ၵေႃႈထႅင်ႈႁူဝ်ႁူဝ်ၼႆႉ။ လႄႈ တၢင်ႇထႅင်ႈႁူဝ်သွင်ႁူဝ်ၼႆႉ။ တေယဝ်ႉဢႃႈ။ ထိုင်လႄႈ။ ၸဵတ်းတိုၵ်းဢႃႈ။ တူဝ်ႁၼ်ယၢင်ႇဝႃႈ တေပဵၼ် ႁၼ်ဢိူဝ်ႈ တၢင်းၼႃႈသူၼ်ၼႆႉ ထႅင်ႈမွၵ်ႈ 3 သွၵ်ႇဢႃႈ။ ၼႆႉမႃးလႄႈ။ ၼႆႉၶႃႈ မိူဝ်ႈတႄႇၸဝ်ႉမႃး ၵမ်းပွၵ်ႈၵၼ်တင်းသုတ်း ပေႃးယဝ်ႉ တေထၢႆႇၼႄထႅင်ႈၵမ်းၶႃႈ တေပေႃးၼႄထႅင်ႈၵမ်းၶႃႈ။